ເຮົາຊິຮູ້ວ່າເຮົາເປັນສຳມາທິດຖິພໍສົມຄວນບໍ່ນີ້ ກໍມີຫຼັກ ເປັນຫຼັກການໃຫ້ວັດເບິ່ງວ່າ ເຮົາມີຄວາມເຫັນຖືກບໍ່ນີ້ ຫຼືມີຄວາມເຫັນຜິດ. ຂໍ້ແລກນີ້ເພິ່ນກໍວ່າ ຜູ້ໃດເຫັນວ່າການໃຫ້ທານນີ້ບໍ່ມີຜົນນີ້ ຖືວ່າເປັນມິດສາທິດຖິບຸກຄົນນະ ເປັນບຸກຄົນທີ່ມີຄວາມເຫັນຜິດ. ແຕ່ຄັນຜູ້ໃດເຫັນວ່າການໃຫ້ທານນີ້ມີຜົນນະ ອັນນີ້ຖືວ່າເປັນສຳມາທິດຖິ. ໃຫ້ທານໂດຍບໍ່ຄຳນຶງເຖິງສິນເຖິງຫຍັງດອກ. ເຫັນຄົນອົດຄົນຢາກ ຄົນບໍ່ມີຢູ່ມີກິນ ເຮົາມີສິ່ງຂອງອີ່ຫຍັງ ເຮົາກໍນຳໄປໃຫ້ ເອົາໄປທານໃຫ້ ຫັ້ນນະ. ຕົ້ມປາ ຕົ້ມໄກ່ ລາບງົວ ເຮັດອາຫານການກິນທີ່ເປັນເນື້ອສັດນີ້ລະ ໄປທານ. ອັນນີ້ກໍມີຜົນ ມີຜົນແນ່ນອນລ້ານເປີເຊັນ. ຄັນຜູ້ໃດເຫັນວ່າທານຈັ່ງຊີ້ບໍ່ມີຜົນຫຍັງ ບໍ່ແມ່ນ. ຢ່າງໜ້ອຍໆ ຄົນໄດ້ກິນໄດ້ບໍລິໂພກ ກໍໄດ້ດຳລົງຊີວິດຢູ່ໄດ້ໄປອີກມື້ໜຶ່ງ. ຄັນທານໃນພະສູດ ທານໃນພະວິໄນ ແມ່ນລະ ທານໃນພະສູດ ທານໃນພະວິໄນ ແລ້ວກໍອີກອັນໜຶ່ງກໍຄືທານແບບຊາວບ້ານຊາວໂລກນີ້ລະ ທານສົມປຸສົມປຸຍ ທານບໍ່ຕ້ອງຄິດອີ່ຫຍັງຫຼາຍ ມີຫຍັງກໍເອົາໄປໃຫ້ ຈົນມີຂ້າສັດຕັດຊີວິດໄປທານຈັ່ງຊີ້ລະ. ອັນນີ້ກໍເລື່ອງຈິງນະ ກໍຕ້ອງເວົ້າກັນຕົງໄປຕົງມາ ມີຂ້າສັດຕັດຊີວິດໄປທານ. ກໍຖາມວ່າມັນ ທານຈັ່ງຊີ້ມັນເກີດຜົນບໍ່? ເກີດຜົນ ຢ່າງໜ້ອຍໆ ກໍຜູ້ໄດ້ຮັບຜົນທານອັນນັ້ນກໍໄດ້ກິນໄດ້ອີ່ມ ບໍ່ຫິວໄປມື້ໜຶ່ງ. ເພາະນັ້ນມັນເກີດຜົນຕໍ່ຊີວິດແນ່ນອນ ຕໍ່ໃຫ້ເປັນການໃຫ້ທານແບບນະ ຂັດຫຼັກສິນຂອງພຸດທະເຈົ້າກໍໄດ້ນະ. ທີນີ້ທານທີ່ຈະໃຫ້ມັນເກີດຜົນຍິ່ງຂຶ້ນ ດີຂຶ້ນ ເປັນການໃຫ້ທານທີ່ຕ້ອງເລືອກວັດຖຸທານບໍລິສຸດຈັ່ງຊີ້ ກໍຄືເຮົາຊິໄປໃຫ້ທານນີ້ ເຮົາກໍບໍ່ຂ້າສັດຕັດຊີວິດນະ ຂອງທີ່ເຮົາຈະເອົາໄປທຳບຸນໃຫ້ທານນີ້ນະ ຫຼືສິ່ງທີ່ເປັນອະບາຍະມຸກນະ ຊື້ເຫຼົ້າຊື້ເບຍໃຫ້ຄົນກິນວ່າໃຫ້ທານ ຊື້ຢາສູບນັ້ນນະ ໄປຖວາຍພະຈັ່ງຊີ້ ເຮົາບໍ່ເຮັດ ເພາະເຮົາຮຽນຮູ້ແລ້ວວ່າມັນຂັດຫຼັກສິນ ຂັດຫຼັກສິນຫ້າ ຂັດຫຼັກສິນຂໍ້ທີໜຶ່ງ ຫຼືວ່າໄປລັກໄປຂະໂມຍນະ ໄປເປີດເວັບພະນັນອອນລາຍ ໄດ້ເງິນມາເອົາໄປທຳທານນີ້ ມັນກໍບໍ່ໄດ້ບຸນອີ່ຫຍັງ ເພາະມັນເປັນເງິນຫຼອກເງິນລວງຄົນມາຈັ່ງຊີ້ ກໍບໍ່ເຮັດ. ເອົາເງິນທີ່ສະອາດບໍລິສຸດ ຄັນຊິເອົາເງິນທຳບຸນ ເງິນສະອາດບໍລິສຸດດ້ວຍຢາດເຫື່ອແຮງກາຍນີ້ໄປເຮັດ ໄປທຳ ໄປໃຫ້ທານນະ ແມ່ນໄດ້ ແມ່ນມີເງິນໄປທຳທານໜ້ອຍກໍໄດ້ຫຼາຍ. ແຮ່ງເອົາໄປທຳທານກັບຄົນທີ່ມີສິນມີວິໄນຈິງໆນະ ມີຄວາມພຽນ ຄວາມພະຍາຍາມທີ່ຈະຝຶກຝົນລົດລະ ເປັນຜູ້ສຳມາທິດຖິຢູ່ນະ. ນັ້ນການໃຫ້ທານແນວນີ້ນີ້ ມັນຊິເກີດຜົນຍິ່ງຂຶ້ນ ເກີດຜົນວ່າ ໜຶ່ງ ເຮົາກະໄດ້ປະຕິບັດ ມັນຊິເຊື່ອມໄປທີ່ຂໍ້ທີສອງວ່າ ຍັນຍະພິທີມີຜົນ. ເມື່ອໃຫ້ທານແລ້ວນີ້ ມັນຂາດຂໍ້ທີສອງບໍ່ໄດ້ຫຼອກ. ມັນຕ້ອງໃຫ້ທານຕາມຫຼັກຍັນຍະພິທີຂອງພຸດທະເຈົ້າ. ຍັນຍະພິທີນີ້ກໍຄືຂໍ້ປະຕິບັດຕ່າງໆນີ້ລະ ທີ່ພຸດທະເຈົ້າສອນໄວ້ນະ. ພຸດທະເຈົ້າສອນວ່າໃຫ້ປະຕິບັດສິນຫ້າເດີ. ຄັນຜູ້ໃດໃຫ້ທານແລ້ວບໍ່ຂາດສິນຫ້ານີ້ ແປວ່າການໃຫ້ທານນັ້ນສູງສົ່ງຍິ່ງຂຶ້ນ ແລ້ວກໍໄດ້ປະຕິບັດ ໄດ້ເຮັດຖືກຫຼັກຍັນຍະພິທີຂອງພຸດທະເຈົ້ານຳ. ນີ້ເອົາໃຫ້ຊັດນະ. ເພາະນັ້ນທຳມະຂອງພຸດທະເຈົ້ານີ້ ມັນຊິເຊື່ອມກັນໄປເລີຍນະ. ຍັນຍະພິທີກໍແປວ່າຂໍ້ປະພຶດປະຕິບັດຕ່າງໆ ມີຜົນ ວ່າຊັ້ນ ພຸດທະເຈົ້າວ່າ. ເອົາ ປະຕິບັດສິນຫ້າບາງທີລະມີຜົນບໍ່? ໄອ້ທີ່ເຮົາເຫັນຢູ່ດຽວນີ້ ຜິດກົດໝາຍ ຜິດສິນຫ້ານັ້ນລະ ເຫັນບໍ່? ເພາະວ່າບໍ່ປະຕິບັດຢູ່ໃນສິນໃນທຳ ຢູ່ໃນຫຼັກເກນ ເກີດຄວາມໂລບ ແມ່ນບໍ່ລະ? ນະ ເພາະບໍ່ຢູ່ໃນຫຼັກຍັນຍະພິທີ. ເພາະນັ້ນຍັນຍະພິທີທີ່ສຳຄັນທີ່ສຸດກໍສິນຫ້າ ສິນແປດ ຫຼືຂໍ້ທີ່ພຸດທະເຈົ້າວ່າ ຄັນຊິໃຫ້ທານກໍຕ້ອງເຮັດຈັ່ງຊີ້ນະ ມັນຈັ່ງຖືກຫຼັກການໃຫ້ທານທີ່ດີ ເປັນຫຼັກສິນຫຼັກທຳ. ທຳທານຈະຕ້ອງມີສິນພ້ອມ ບໍ່ແມ່ນໃຫ້ທານແລ້ວໄດ້ໃຫ້ຊື່ໆ ໄດ້ແຄ່ໄດ້ກິນອີ່ມນະ ໄດ້ດຳລົງຊີວິດຕໍ່ໄປ ແຕ່ວ່າຜູ້ເອົາໄປໃຫ້ຍັງບໍ່ທັນໄດ້ໄປສູ່ການເອົາຂໍ້ສິນຂໍ້ທຳຕ່າງໆມາເປັນຫຼັກການໃນການໃຫ້ທານ. ແຕ່ຈັ່ງໃດກໍຕາມ ການໃຫ້ທານກໍບໍ່ໄດ້ຜົນດອກ ແຕ່ຊິໃຫ້ມັນສູງສົ່ງຍິ່ງຂຶ້ນ ພັດທະນາຂຶ້ນ ຄຸນຕ້ອງໃຫ້ທານໃຫ້ມັນຖືກຫຼັກສິນຫ້າ ມັນກໍຊິໄປສູ່ວ່າການໃຫ້ທານໄດ້ປະຕິບັດຕາມຫຼັກຍັນຍະພິທີຂອງພຸດທະເຈົ້ານະ. ເພາະນັ້ນຍັນຍະພິທີກໍຄືຂໍ້ປະຕິບັດຕ່າງໆ ເມື່ອເຮົາເອົາຂໍ້ປະຕິບັດຕ່າງໆ ເຊິ່ງພຸດທະເຈົ້າບອກວ່າເປັນຍັນຍະພິທີ ມັນມີຜົນ. ຄົນມີສິນຫ້າເນຍ ມີຄວາມສຸກ ບໍ່ຕ້ອງທ່ຽວຂຶ້ນໂຮງຂຶ້ນສານ ບໍ່ຕ້ອງໄປຢູ່ໃນຄຸກໃນຕະລາງນະ. ນີ້ຄວາມສຸກແບບສຳຜັດໄດ້ຈິງໆເລີຍນະ ຫຼືວ່າໃນຄອບໃນຄົວກໍມີຄວາມສຸກແມ່ນບໍ່ນະ? ພຸດເຈົ້າບອກເດ້ ອານິສົງສິນ ສີເລນະສຸຄະຕິງຍັນຕິ. ຄົນມີສິນຈິງໆເນຍ ໂພຄະຊັບສົມບັດກໍມີ ບໍ່ອຶດບໍ່ຢາກ ຕໍ່ໃຫ້ບໍ່ມີມາກມີມາຍກໍບໍ່ອຶດບໍ່ຢາກ ຄົນມີສິນນະ. ສີເລນະໂພຄະສຳປະທາ ເພາະຄົນມີສິນເນຍເປັນຄົນບໍ່ມີອະບາຍຍະມຸກໄງ. ຄົນມີສິນເນຍບໍ່ມີອະບາຍຍະມຸກ ບໍ່ມີອະບາຍຍະມຸກ ຫາໄດ້ມັນກໍເຫຼືອ ເພາະວ່າບໍ່ຟຸມບໍ່ເຟືອຍ. ເປັນຄົນມີສິນຫ້າມັນລົດລະມາລະດັບໜຶ່ງເດ້ ໃນຈັ່ງຢູ່ວັດເຮົານີ້ນະ ວ່າໄປແລ້ວລາຍໄດ້ອີ່ຫຍັງກໍບໍ່ຄ່ອຍມີ ແຕ່ເປັນຫຍັງຄືຢູ່ໄດ້? ກໍເພາະວ່າເຮົາບໍ່ໄດ້ມີເລື່ອງອະບາຍະມຸກອີ່ຫຍັງນະ ບໍ່ໄດ້ມີອະ. ມື້ເລກອອກເຮົາບໍ່ເຄີຍມີພະຫຼືໂຍມມາປະຕິບັດທຳຢູ່ໃນວັດ ໄປແອບຊື້ຫວຍເລີຍ ນີ້ເວົ້າຕົງໆນະ ຫຼືເອົາແຄ່ຄ່າບຸຫຼີ່ນີ້ ຊອງໜຶ່ງເປັນຮ້ອຍໆບາດ ກໍລອງຕິດບຸຫຼີ່ເບິ່ງຕິລະ ເອົາມັນຈຳກັດວົງເຂົ້າມາ ຄ່າໃຊ້ຈ່າຍມັນລົດລົງ ເພາະວ່າປະຕິບັດສິນຈິງໆອະ ປະຕິບັດສິນ ຄົນຢູ່ວັດກໍຕ້ອງປະຕິບັດສິນນຳ ຄ່າໃຊ້ຈ່າຍຫຼາຍຢ່າງຫຼາຍແນວມັນກໍບໍ່ຟຸມເຟືອຍແມ່ນບໍ່? ມັນບໍ່ໄດ້ສຸລຸຍສຸລ່າຍຟຸມເຟືອຍນີ້ ເພາະວ່າຄັນຢູ່ໃນຫຼັກສິນແລ້ວ ມັນບໍ່ຟຸມເຟືອຍດອກ ຄົນເຮົານະ. ນີ້ເຫັນບໍ່? ຍັນຍະພິທີມີຜົນບໍ່? ມັນມີຜົນ ເຫັນບໍ່? ມີຜົນຕໍ່ຊີວິດ. ການປະຕິບັດຍັນຍະພິທີມີຜົນນີ້ລະ ມັນຄືການບູຊາບວງສວງທີ່ຖືກຕ້ອງ. ຂໍ້ທີສາມ ການເສັ້ນສວງມີຜົນຈິງ. ການເສັ້ນສວງ ຫຼື ການບູຊາມີຜົນຈິງ. ການເສັ້ນສວງນີ້ຄືການບູຊານະ. ບູຊາທີ່ພຸດທະເຈົ້າສອນກໍຄືຕ້ອງປະຕິບັດບູຊາ. ສະໄໝພຸດທະເຈົ້ານະ ພະເຈົ້າປະເສນທິໂກສົນນະ ເພິ່ນຊິທຳການບູຊາເຈົ້າແມ່ກາລີ ຕຽມແພະ 500 ຕຽມແກະ 500 ນະ ຕຽມງົວຕຽມຄວາຍນຳຫຼືບໍ່ບໍ່ຮູ້ ແຕ່ວ່າລະບຸໃນພະໄຕປິດົກວ່າ ພະເຈົ້າປະເສນທິໂກສົນນີ້ທຳການບູຊາເຈົ້າແມ່ກາລີ ຕຽມແພະໄວ້ຖ້າຂ້ານະ 500 ໂຕ ຕຽມແກະໄວ້ຖ້າຂ້າ 500 ໂຕ. ພະນາງມາລິກາເທວີນີ້ເພິ່ນສັດທາພຸດທະເຈົ້າ ເພິ່ນຟັງທຳ ເພິ່ນຮູ້ວ່າການບູຊາໂດຍການຂ້າສັດຕັດຊີວິດນີ້ມັນເປັນບາບ. ພຸດເຈົ້າເພິ່ນກໍວ່າ ໂອ້ ການຂ້າສັດຕັດຊີວິດບູຊາຍັນນີ້ມັນເປັນບາບ ບໍ່ຄວນເຮັດ. ພະເຈົ້າປະເສນທິໂກສົນເພິ່ນກໍເຊົາ ກໍບໍ່ເຮັດນະ ເພາະວ່າການບູຊາແນວນີ້ນີ້ເປັນບາບເປັນນະລົກ ເພາະມັນເປັນການຂ້າສັດຕັດຊີວິດ. ປະຕິບັດສິນຫ້ານີ້ ບູຊາ ຖືວ່າເປັນການບູຊາທີ່ດີງາມຖືກຕ້ອງທີ່ສຸດ. ພະພຸດທະເຈົ້າຕລັດໃນມະຫາປະລິນິບພານສູດ ພຸດທະເຈົ້ານອນປ່ວຍຢູ່ ໃກ້ຈະປະລິນິບພານນີ້ ຢູ່ລະຫວ່າງຕົ້ນສາລະທັງຄູ່ ດອກສາລະຮ່ວງຫຼົ່ນລົງມາຖືກພະສະລີລະຂອງເພິ່ນ. ອານົນ ການບູຊາຕະຖາຄົດມີສອງຢ່າງເດີ ໜຶ່ງ ອາມິດບູຊາ ສອງ ການປະຕິບັດບູຊາ ວ່າຊັ້ນ. ກັນອາມິດບູຊາກັນນີ້ແຫຼະ ເຫັນບໍ່? ຊຸມື້ນີ້ເຮັດແຕ່ອາມິດບູຊານະ ເກືອບ 100% ຕ້ອງຫາດອກໄມ້ ຫາທູບ ຫາທຽນ ມາບູຊາ. ແຕ່ວ່າທີ່ພຸດທະເຈົ້າເພິ່ນບອກວ່າ ການບູຊາທີ່ດີທີ່ສຸດຄືການປະຕິບັດບູຊາ. ຜູ້ໃດປະຕິບັດທຳສົມຄວນແກ່ທຳ ຜູ້ນັ້ນຊື່ວ່າບູຊາຕະຖາຄົດດ້ວຍການປະຕິບັດບູຊາ. ແປວ່າຜູ້ໃດເບິ່ງເຈົ້າຂອງແລ້ວວ່າ ປະຕິບັດສິນຫ້ານີ້ລະເຮົາພໍໄດ້ຫັ້ນນະ. ຢ່າງໜ້ອຍໆເປັນຊາວພຸດມັນກໍຕ້ອງປະຕິບັດສິນຫ້າແມ່ນບໍ່? ຊາວພຸດຈິງໆອະ. ໂອ້ ຄັນເກັ່ງຂຶ້ນມາມາກກໍເອົາປະຕິບັດສິນແປດ. ພະພຸດທະເຈົ້າເນັ້ນຢ້ຳໝົດ ກໍຂີດເສັ້ນໃຕ້ເລີຍວ່າຕ້ອງປະຕິບັດບູຊາ ຖືວ່າເປັນການບູຊາຢ່າງຍິ່ງ. ສ່ວນອາມິດບູຊາເຮັດງ່າຍ ຜູ້ໃດກໍເຮັດໄດ້ ໂຈນກໍເຮັດໄດ້ເດ້ ນັ້ນນະ ເອົາດອກໄມ້ໄປບູຊາ. ແຕ່ວ່າເປັນໂຈນກໍບໍ່ເຊົາເປັນໂຈນຈັກເທື່ອ ເຊົາເປັນໂຈນ ປະຕິບັດຕາມຫຼັກສິນຫ້ານັ້ນ ທີ່ຖືວ່າເປັນການບູຊາ. ທີ່ມັນກໍຊິເຊື່ອມໂຍງໄປທີ່ຂໍ້ທີສີ່ນະ. ຂໍ້ທີສີ່ ຜູ້ໃດບໍ່ເຊື່ອວ່າວິບາກແຫ່ງກຳດີ ແລະ ກຳຊົ່ວມີຜົນຈິງ, ການກະທຳທັງດີ ແລະ ຊົ່ວສົ່ງຜົນຕໍ່ຜູ້ກະທຳ. ເຫັນບໍ່ນະ? ມັນກໍຕ້ອງເລີ່ມມາຈາກຕັ້ງແຕ່ໃຫ້ທານ. ທຳມະພຸດທະເຈົ້າເນຍ ຜູ້ໃດໄປອະທິບາຍເປັນເລື່ອງເປັນເລື່ອງນີ້ ຈັ່ງອະທິບາຍສິນ ເອົາ ປະຕິບັດສິນ ປະຕິບັດໄປຊິ ສະມາທິຕ້ອງໄປນັ່ງ ປັນຍາຕ້ອງໄປເຮັດອີ່ຫຍັງໃຫ້ເຈົ້າຂອງສະຫຼາດ. ອັນນີ້ອະທິບາຍທຳມະພຸດທະເຈົ້າແບບຂາໝູຂາຍ ແຍກເປັນກິໂລກິໂລ ທັງທີ່ອີ່ຫຼີແລ້ວທຳມະພຸດທະເຈົ້ານີ້ຊິເຊື່ອມໂຍງກັນ. ໃຫ້ທານມີຜົນແນ່ນອນ ບໍ່ວ່າໃຫ້ຖືກໃຫ້ຜິດມີຜົນນະ. ແລ້ວຖ້າໃຫ້ຖືກມັນມີຜົນຍິ່ງຂຶ້ນ ກໍຄືຍັນຍະພິທີທີ່ເຮົາເອົາມາປະຕິບັດຖືກຕ້ອງ. ຖ້າເອົາມາປະຕິບັດບໍ່ຖືກ ມັນກໍບໍ່ໄດ້ຜົນທີ່ຖືກຕ້ອງ, ມັນໄດ້ຜົນມັນກໍບໍ່ຖືກຕ້ອງ. ກໍເໝືອນອາລານລະດາບົດ ອຸທະກາດາບົດ ປະຕິບັດບໍ່ຖືກຫຼັກພຸດທະເຈົ້າ ກໍໄດ້ຜົນຂອງເຂົາເຈົ້ານະ. ແຕ່ຜູ້ໃດມາປະຕິບັດຖືກຫຼັກຂອງພຸດທະເຈົ້າ ຈັ່ງນາງວິສາຂານີ້ ປະຕິບັດຍັນຍະພິທີຖືກຕ້ອງ. ນາງວິສາຂາລາວມີລູກຕັ້ງ 20 ກວ່າຄົນ ມີຫຼານ 80 ກວ່າຄົນ ລາວກໍເປັນພະອະລິຍະເບື້ອງຕົ້ນ. ລາວບໍ່ໄດ້ໄປນັ່ງສະກົດຈິດຢູ່ອີ່ຫຍັງໃນນັ້ນ ພະອະລິຍະເດ້ ນາງວິສາຂາ ມີລູກ ມີສາມີ ມີຫຼານ ມີຄວາມລ່ຳລວຍນະ ເຫັນບໍ່? ອັນນະ ເພາະເພິ່ນປະຕິບັດມີສິນຫ້າບໍລິສຸດ ແລ້ວກໍຖືວ່ານັ້ນລະເປັນຍັນຍະພິທີທີ່ດີງາມຖືກຕ້ອງນະ. ໂດຍມີສິນຫ້າບໍລິສຸດກໍເຮັດໃຫ້ກຳການກະທຳທີ່ເພິ່ນເຮັດໄດ້ນັ້ນລະ ຖືວ່າເປັນການບູຊາທີ່ຖືກຕ້ອງທີ່ສຸດນະ. ເພິ່ນກໍເຊື່ອຊັດເຈນແນ່ນອນນະ. ຄົນນີ້ຖ້າເຂົ້າໃຈວ່າ ໂອ້ ທີ່ມັນເກີດຜົນດີຈັ່ງຊີ້ຕໍ່ຊີວິດ ມັນເກີດຈາກກຳດີ ກໍຕ້ອງເຊື່ອກຳແມ່ນບໍ່? ເຊື່ອກຳວ່າ ບໍ່ວ່າກຳດີກຳບໍ່ດີ ມັນມີຜົນ ມີຜົນ ໄດ້ຮັບຜົນ ເອີ້ນວ່າວິບາກ. ວິບາກຄືການຮັບຜົນຂອງກຳ. ຖ້າເປັນກຳດີກໍເອີ້ນວ່າບາລະມີ, ຖ້າເປັນກຳບໍ່ດີນີ້ລະເພິ່ນເອີ້ນວ່າວິບາກກຳນະ. ແຕ່ວ່າອີ່ຫຼີແລ້ວ ບໍ່ວ່າກຳດີກຳບໍ່ດີ ເອີ້ນວ່າໄດ້ຮັບຜົນຮັບວິບາກໄດ້ທັງນັ້ນນະ ໄດ້ທັງນັ້ນເລີຍຫັ້ນນະ. ເພາະຊັ້ນເນຍນະ ຂໍ້ທີສີ່ນີ້ເພິ່ນຈັ່ງບອກວ່າ ຜົນແຫ່ງການກະທຳບໍ່ວ່າດີ ຫຼືບໍ່ດີ ໄດ້ຮັບຜົນ. ນີ້ເບິ່ງຂ່າວນີ້ ຄົນເຮັດດີກໍໄດ້ຮັບຜົນດີ ແຕ່ມີຄົນອິດສາເຂົາກໍວ່ານີ້. ເອົາຍົກຕົວຢ່າງຈັ່ງແມ່ອອກ ແມ່ອອກບຸ້ມເຂົາບໍ່ຄ່ອຍວ່າດອກ ລາວເປັນຜູ້ຍິງ. ແຕ່ວ່າກັນຈອມພະລັງນີ້ເຂົາຄືວ່າ ເພາະວ່າກັນຈອມພະລັງອາດຊິຄົບຫາກ່ຽວຂ້ອງຢູ່ກັບຜູ້ຄົນທີ່ສັງຄົມສ່ວນໜຶ່ງກໍເບິ່ງວ່າເປັນຄົນບໍ່ດີ. ດີບໍ່ດີເຮົາກໍບໍ່ໄປຮູ້ ແຕ່ວ່າການເມືອງເຂົາກໍວ່າກັນຈັ່ງຊັ້ນ. ນີ້ຍົກຕົວຢ່າງນີ້ເຫັນບໍ່? ແຕ່ວ່າລາວເຮັດດີ ຈັ່ງກັນຈອມພະລັງລາວກໍເຮັດດີ. ມັນເກີດຜົນບໍ່ລະ? ການເຮັດດີ ການຊວນໝູ່ຊວນພວກຊວນເພື່ອນເຮັດດີ ກໍເກີດຜົນຕໍ່ໂລກຕໍ່ສັງຄົມ ຄົນທຸກຄົນຍາກຄົນລຳບາກນະ ທີ່ມີບັນຫາຊີວິດ ລາວກໍຊ່ອຍເຫຼືອ ມັນກໍເກີດຜົນຈັ່ງຊັ້ນນະ. ນັ້ນແຫຼະ ເຫັນຊັດເຈນບໍ່ວ່າ ຜົນກຳແຫ່ງການກະທຳ ບໍ່ວ່າດີ ຫຼືບໍ່ດີ ເກີດຜົນ. ເອົາ ຄົນເຮັດບໍ່ດີເຂົ້າຄຸກ ໃນຍຸກສະໄໝນີ້ນະ ເຫັນຊັດ ຄົນເຮັດບໍ່ດີເຂົ້າຄຸກນະ. ແຕ່ສາສະໜາພຸດເລິກຍິ່ງກວ່ານັ້ນອີກ. ເຈົ້າເຮັດບໍ່ດີນະ ຖືກຈັບບໍ່ໄດ້ ໄລ່ບໍ່ທັນ ແຕ່ພຸດທະເຈົ້າ ຫຼືມີຄົນເວົ້າຄຳຄົມໆໄວ້ວ່າ ກົດແຫ່ງກຳເນີ້ຍຍຸຕິທຳທີ່ສຸດ. ກົດໝາຍນະ ບອກວ່າ ຄັນກົດໝາຍຈັບບໍ່ໄດ້ ໄລ່ບໍ່ທັນນະ ອາດຊິຕາຍຈາກໂລກນີ້ໄປເລີຍ ບໍ່ໄດ້ຕິດຄຸກຕິດຕະລາງດອກ ທັງທີ່ເປັນຄົນເຮັດບໍ່ດີໄວ້ມາກມາຍ. ແຕ່ວ່າກົດທີ່ມັນຕາມຢູ່ຕະຫຼອດເວລາຄືກົດແຫ່ງກຳ. ຄັນເຮັດບາບອະກຸສົນ ພຸດເຈົ້າວ່າຈັ່ງຊີ້ເລີຍນະ ຕໍ່ໃຫ້ເຫາະຂຶ້ນໄປບົນຟາກຟ້າ ໃຫ້ຫຼົບໄປທີ່ມະຫາສະໝຸດກວ້າງໃຫຍ່ໄພສານ ໃຫ້ຫຼົບເຂົ້າໄປຢູ່ໃນກົ້ນຖ້ຳກົ້ນເຫວ ເພື່ອໜີກຳບໍ່ດີ ກໍໜີໄມ່ພົ້ນວ່າຊັ້ນ. ເອົາພະໂມກຄັນລານະເປັນຕົວຢ່າງ ມີລິດມີເດດ ເຫາະໄດ້ ຫາຍໂຕໄດ້ ຖືກທຸບຈົນກະດູກແຫຼກເປັນເມັດເຂົ້າສານ ເນລະມິດໂຕຂຶ້ນມາໃໝ່ໄດ້. ໂອ້ ເກັ່ງຄັກເກັ່ງແນ່. ແຕ່ສຸດທ້າຍກະຕ້ອງຍອມໃຫ້ໂຈນຂ້າ ເພາະເປັນວິບາກທີ່ທ່ານເລັງເຫັນແລ້ວວ່າທ່ານຕ້ອງຊົດໃຊ້ນະ. ຊັດເຈນນະ ອາດຕະມາວ່າ. ເພາະນັ້ນພຸດເຈົ້າບອກວ່າ ຜູ້ໃດບໍ່ເຊື່ອວ່າເຮັດອີ່ຫຍັງບໍ່ເກີດຜົນອີ່ຫຍັງດອກ ການກະທຳບໍ່ວ່າດີວ່າຊົ່ວເນີ້ຍ ເຮັດລົງໄປແລ້ວເນີ້ຍ ບໍ່ມີຜົນຫຍັງ ບໍ່ຢ້ານ. ອັນນີ້ມິດສາທິດຖິນະ. ແຕ່ຖ້າຄົນມີຄວາມເຫັນວ່າ ໂອ້ ເຮົານີ້ບໍ່ວ່າເຮັດດີເຮັດບໍ່ດີນະ ເກີດຜົນຕໍ່ຊີວິດທັງນັ້ນລະ. ເຮັດດີກໍມີຜົນດີຕໍ່ຊີວິດ ເຮັດບໍ່ດີກໍມີຜົນບໍ່ດີຕໍ່ຊີວິດ. ຄັນຜູ້ໃດມີຄວາມເຊື່ອຈັ່ງຊີ້ ຖືວ່າບໍ່ມິດສາທິດຖິ. ຂໍ້ທີຫ້າ ບາດນີ້ ຈາກການທີ່ມີຄວາມເຊື່ອວ່າ ການເຮັດກຳບໍ່ວ່າດີວ່າຊົ່ວເກີດຜົນເນີ້ຍ ມັນກໍຊິສົ່ງຜົນໄປສູ່ວ່າ ເຮົາຊິເຊື່ອເລີຍວ່າໂລກນີ້ມີ ໂລກໜ້າມີນະ ໂລກນີ້ມີຈິງ. ນີ້ຂໍ້ທີຫ້ານະ. ຂໍ້ທີຫົກ ໂລກໜ້າມີຈິງ. ມື້ນີ້ເອົາຮອດແຄ່ຂໍ້ທີຫ້ານີ້ ໂລກນີ້ມີຈິງນະ. ເຮົາຊິເຊື່ອວ່າໂລກນີ້ມີຈິງເລີຍ. ຖ້າຄົນເຂົ້າໃຈທຳມະນີ້ ກໍຊິຮູ້ວ່າໂລກຄືໂລກອີ່ຫຍັງ. ໂລກໂລກິຍະມີຈິງບໍ່? ໂລກໂລກິຍະນະມີຈິງແມ່ນບໍ່? ໂລກໂລກິຍະຄືອີ່ຫຍັງຈັ່ງໃດບາດ? ກໍໂລກໂລກິຍະກໍຄືໂລກການກິນສູບດື່ມເສບ ການເກີດຂຶ້ນມາແລ້ວຖືກຄອບງຳຄວາມຄິດ ຖືກໃສ່ຄວາມຄິດວ່າ ຖ້າຄຸນທຳງານຫາເງິນໄດ້ ຄຸນຢາກກິນອີ່ຫຍັງ ຄຸນຊື້ມາກິນມາເສບເລີຍ. ຄຸນຢາກສະໜຸກສະໜານ ຄຸນຢາກມີຄວາມສຸກ ຄຸນຕ້ອງໄປເຂົ້າຜັບເຂົ້າບາ ກິນເຫຼົ້າເມົາ ໄປເຕັ້ນໄປດີດໄປອີ່ຫຍັງ. ອັນນະ ຄັນເອົາລົງມາບ້ານນອກ ບ້ານນອກແດ່ບາດນີ້ ເອົາຕິລະ ມີງານມີການຫຍັງກໍລົດແຫ່ ອັນນະ ແຫ່ໄປ ເຕັ້ນໄປ ລີ້ນຫ້ອຍໄປ ໂທດທີ ເຕັ້ນໄປ ລີ້ນຫ້ອຍໄປ ເມື່ອຍໄປ ຫອບແຮກໆ ກິນເຫຼົ້າເມົາ ທັງອ້ວກທັງຮາກ ກັບໄປບ້ານຖືກເມຍດ່າ ດ່າກັນ ຖຽງກັນ ທະເລາະກັນອີກ. ໂລກນີ້ມັນເປັນຈັ່ງຊີ້ນະ ຂ້າສັດຕັດຊີວິດກິນ ບໍ່ຢ້ານບາບຢ້ານກຳອີ່ຫຍັງນະ ເອົາງົວມາຂ້ານະ ເອົາງົວໂຕອ້ວນໆງາມໆມາຂ້າ ຍ່າງກິນເປັນໂຕເລີຍ ນັ່ງກິນເຫຼົ້າກິນເບຍ ຕັ້ງວົງອ້ອມ ເສືອນເນື້ອງົວທີ່ຍ່າງເອົາມາກິນນະ ເປີດເພງເຕັ້ນມ່ວນ ໂອ້ຍ ມີຄວາມສຸກໂລກນີ້ ຊີວິດມັນສຸກສຸດຍອດສ່ຳນີ້ລະ. ນີ້ອາດຕະມາເວົ້າລະດັບໂລກແບບໂລກິຍະຫຍາບໆເລີຍນະ. ເອົາວ່າຜິດສິນຫ້າເບິດທຸກຂໍ້ນີ້ຄືຄວາມສຸກຂອງຊີວິດ ມັນມີໄໝລະຢ່າງເນີ້ຍ? ເພາະນັ້ນໂລກນີ້ມັນມີ ນີ້ ໂລກໂລກິຍະນີ້ມັນມີ ນີ້ເຫັນບໍ່ລະ ຊັດບໍ່? ຖ້າຄົນເຂົ້າໃຈຊັດເຈນວ່າ ໂອ້ ກຳບໍ່ວ່າດີວ່າຊົ່ວເນາະ ນະ ມັນເຫັນຊັດເຈນແມ່ນບໍ່? ມັນຮູ້ຈັກແລ້ວວ່າ ໂອ້ ກຳດີນີ້ກໍຄືໂລກໜ້າ ບໍ່ແມ່ນຕາຍໃຈຂາດເດ້. ໂລກນີ້ກັບປັດຈຸບັນນີ້ ນີ້ ໂລກນີ້ ໂລກິຍະທັງຫຼາຍນີ້ນະ ເຮັດຜິດສິນຫ້າ ເຮັດຜິດສິນຜິດທຳ ມ່ວນສຸກສະໜຸກສະໜານຕາມໂລກໂລກີນີ້ ນີ້ຄືໂລກນີ້. ບາດທີນີ້ພໍເຫັນຊັດເຈນວ່າ ໂອ້ ໂລກນີ້ແມ່ນຊີ້ນະ ໂລກໜ້າລະ? ໂລກໜ້າຄືສິ່ງທີ່ພຸດເຈົ້າຕລັດໄວ້ ແປວ່າໃດ? ກະລະໂລກນີ້ໃຫ້ໄດ້ ແລ້ວເຮົາຊິເຈີໂລກໜ້າຈິງໆ. ຄຸນລະໂລກນີ້ໃຫ້ໄດ້ເບິ່ງຕິລະ. ຄຸນເຊົາຂ້າສັດຕັດຊີວິດ ເຊົາລັກເຊົາຂະໂມຍນະ ມີຜົວດຽວເມຍດຽວ ບໍ່ຕົວະ ບໍ່ໂກຫົກ ບໍ່ຫຼອກ ບໍ່ລວງ ບໍ່ເວົ້າເທັດ ເວົ້າຄຳຫຍາບ ບໍ່ເສບອະບາຍຍະມຸກທັງຫຼາຍ ຄຸນຈະເຈີໂລກໜ້າທີ່ຍັງໄມ່ຕາຍ. ຍັງບໍ່ຕາຍ ຄຸນກໍເຫັນໂລກໜ້ານະ. ເພາະຄຳສອນວ່າໂລກໜ້າຄືຕາຍແລ້ວ ອັນນີ້ມັນໄມ່ເປັນປັດຈະຕັງ ມັນບໍ່ເປັນຫຼັກຂອງພຸດທີ່ແທ້ຈິງ. ຫຼັກຂອງພຸດຕ້ອງເປັນປັດຈະຕັງ ແປວ່າຕ້ອງເຫັນໄດ້ໃນປັດຈຸບັນ. ໂລກໜ້າມີແນ່ນອນນະ. ທຳໄມເຮົາຈຶ່ງຈະຮູ້ວ່າໂລກໜ້າມີລະ? ເຮົາລົດລະເບິ່ງຕິລະ ເລີກເບິ່ງ ເຊົາສູບຢາເບິ່ງ. ນີ້ ອາດຕະມາເວົ້ານີ້ ພວກສາວົກສູບຢາທັງຫຼາຍນີ້ ກຣີດ. ເຊົາສູບຢາເບິ່ງ ແລ້ວຄຸນຊິເຫັນວ່າໂລກໜ້າເປັນຈັ່ງໃດ. ແປວ່າຈັ່ງໃດ? ຄຸນສູບ ຄຸນເສບອັດຖະລົດຂອງບຸຫຼີ່ນະ ຄຸນກໍຢູ່ໂລກນີ້ລະ. ແຕ່ຄຸນເລີກບຸຫຼີ່ໄດ້ຈິງໆນີ້ ຄຸນຈະເຫັນວ່າໂລກໜ້າແບບພຸດນີ້ ຄືການລົດລະກິເລດໄດ້ນີ້ ມັນເຫັນໂລກໜ້າວ່າ ໂອ້ ການທີ່ເຮົາເລີກ ເຮົາລະ ເຮົາບໍ່ເປັນທາດຢາສູບນີ້ ນັ້ນລະໂລກໜ້າຂອງພຸດນະ. ຖ້າຜູ້ໃດມິດສາທິດຖິວ່າ ໂອ້ຍ ໂລກນີ້ບໍ່ມີດອກ ນັ້ນລະຄົນມິດສາທິດຖິ ຄົນບໍ່ຮູ້ນະ. ໂລກໜ້າ ໂລກໜ້າກໍບໍ່ມີ. ເອົາ ໂລກໜ້າຕາຍແລ້ວ ບັດທີນີ້ໂລກໜ້າຕາຍແລ້ວ ພຸດເຈົ້າກໍສອນວ່າ ຖ້າຄົນທີ່ມີສິນຫ້ານີ້ ມີສິນຫ້າບໍລິສຸດນີ້ ຕາຍແລ້ວກໍໄດ້ເກີດເປັນມະນຸດອີກ. ເຫັນບໍ່? ໂລກໜ້າແມ້ແຕ່ຂ້າມພົບຂ້າມຊາດ ຖ້າຄຸນມີສິນຫ້າບໍລິສຸດຈິງ ຄຸນກໍຈະເຈີໂລກໜ້າທີ່ດີ. ຄຸນບໍ່ຕົກນະລົກ. ຄຸນເກີດມາ ຄຸນກໍອຸດົມສົມບູນ ບໍ່ເກີດໄປຢູ່ໝ່ອງທຸກໝ່ອງຍາກໝ່ອງເດືອດຮ້ອນ. ແຕ່ວ່າພຸດທະເຈົ້າເພິ່ນບໍ່ຢາກໃຫ້ໄປຄຳນຶງເຖິງອະນາຄົດທີ່ໄກປານນັ້ນ. ເອົາປັດຈຸບັນນີ້ໃຫ້ມັນຊັດວ່າ ໂອ້ ເຮົາຊັດເຈນນະວ່າໂລກນີ້ຄືກິເລດໂລກໂລກິຍະທັງຫຼາຍ ຜິດສິນຜິດທຳ ຜິດສິນຫ້າ ມົວອະບາຍຢູ່ນີ້ ນີ້ໂລກນີ້ຊັດເຈນ. ແລ້ວເຮົາລະຖິ້ມຊະໂລກນີ້. ຖ້າຄຸນບໍ່ຮູ້ ຄຸນກໍບໍ່ຖິ້ມ. ແຕ່ຖ້າຄຸນຮູ້ແລ້ວ ຄຸນກໍຖິ້ມ ຖິ້ມໄດ້ ຄຸນກໍເຈີໂລກໜ້າແບບພຸດ ບໍ່ຕ້ອງຕາຍໃຈຂາດ. ນັ້ນຜູ້ໃດສອນວ່າໂລກໜ້າຄືຕາຍໃຈຂາດແລ້ວຍັງໄປ ມັນບໍ່ຕ້ອງສອນກໍໄດ້ດອກ ໄປຢູ່ແລ້ວ. ມັນຊິໄປໂລກໜ້ານະລົກ ຫຼືຈະໄປໂລກໜ້າສະຫວັນ ມັນກໍຕ້ອງຂຶ້ນຢູ່ກັບກຳປັດຈຸບັນນີ້ນຳ ຫຼືກຳຕັ້ງແຕ່ອະດີດຜ່ານມາຫຼາຍພົບຫຼາຍຊາດ. ຊຶ່ງກໍບອກແລ້ວວ່າ ຄັນເຮົາເຊື່ອກຳ ກໍວ່າກຳທຸກສິ່ງທຸກຢ່າງເຮົາເຮັດເຮົາທຳມາ ມັນບໍ່ສູນເປົ່າ. ບໍ່ວ່າຊາດໃດປາງໃດ ພໍ່ແມ່ຄູບາອາຈານ ປູ່ໂພທິລັກ ເພິ່ນຍັງສອນວ່າ ຕາຍໃຈຂາດນີ້ມັນໄປງົບດຸນບັນຊີໃໝ່. ທີນີ້ຂອງເກົ່າຂອງເດີມຂອງຫຍັງທັງຫຼາຍເອົາມາ ບໍ່ມີຜູ້ໃດໄປເຮັດບັນຊີໃຫ້ຄຸນດອກ ມັນເປັນເອງໂດຍສັດຈະທຳນະ. ບໍ່ແມ່ນວ່າແຕ່ຊາດນີ້ ໂອ້ ຊາດນີ້ເຮັດດີປານນີ້ ເປັນຫຍັງຊີວິດຄືຂີ້ຮ້າຍຄືແຍ່ນະ ຄືບໍ່ມີຄວາມສຸກ ຄືມີແຕ່ຄວາມທຸກຄວາມເດືອດຮ້ອນ. ຊາດແຕ່ກີ້ເຮັດບາບເອົາປຽບເອົາລັດເຂົາມາສ່ຳໃດອະ ຮະ ມັນຄິດເອົາບໍ່ໄດ້ແມ່ນບໍ່? ມັນເປັນເລື່ອງອະຈິນໄຕ ເຮົາລະລຶກບໍ່ໄດ້. ແຕ່ເຮົາກໍອະນຸມານນະ ຕັກກະເອົາໄດ້ວ່າ ໂອ້ ຊີວິດເປັນຈັ່ງຊີ້. ຄັນເຮົາເຊື່ອກຳ ເຮົາກໍຄິດຫຍັງບໍ່ອອກ. ບາບກຳຊາດນີ້ກໍບໍ່ໄດ້ເຮັດອີ່ຫຍັງຫຼາຍ ກໍຊາດແຕ່ກີ້ຄືຊິເຮັດບາບມາຫຼາຍ ກໍຄິດເອົາສ່ຳນີ້. ຄິດແນວນີ້ມັນກໍບໍ່ໄດ້ຜິດອີ່ຫຍັງນີ້. ຄັນເຮົາຄິດວ່າ ໂອ້ ຊາດແຕ່ກີ້ເຮັດບາບມາຫຼາຍເນາະ ນັ້ນນະ ພໍເຮົາເຊື່ອນີ້ ແບບຈັ່ງຊີ້ມັນຈັ່ງບໍ່ມິດສາທິດຖິ. ເອົາລະ ເອົາໄວ້ສ່ຳນີ້ກ່ອນ ມື້ຕໍ່ໄປຍັງຄ່ອຍວ່າ.